ວັນອາທິດທີ 22 ມິຖຸນາຍົນ 2568 ເວລາ 18 ນາລິກາ 30 ນາທີ ນາຍບັນຈົງ ໂຄສິດ ຈິດດານາ ນາຍົກເທດສະມົນຕີເມືອງຮ້ອຍເອັດ ພ້ອມດ້ວຍຄະນະຜູ້ບໍລິຫານເທດສະບານ, ສະມາຊິກສະພາເທດສະບານ, ຫົວໜ້າສ່ວນການບໍລິຫານ, ຄະນະຜູ້ບໍລິຫານສະຖານສຶກສາ, ຄະນະຄູ, ຄະນະກຳມະການຈັດການແຂ່ງຂັນ, ນັກກິລາ ແລະ ເຈົ້າໜ້າທີ່ຜູ້ກ່ຽວຂ້ອງ ເຂົ້າຮ່ວມງານລ້ຽງຮັບຮອງຄະນະນັກກິລາ ແລະ ຜູ້ຝຶກສອນການແຂ່ງຂັນວໍເລບອລຊາຍຫາດລະດັບນານາຊາດ ລຸ້ນອາຍຸຕ່ຳກວ່າ 21 ປີ ຊິງຊະນະເລີດແຫ່ງເອເຊຍ ณ ຫ້ອງປະດັບຟ້າ ໂຮງແຮມເພັດຊະລັດກາເດັນ ຈັງຫວັດຮ້ອຍເອັດ.